ཡ་ཇུ་ལེ། ཏེ་ནེ་ད་ང་དང་ཏེ་ནེ་བློ་སྦྱོང་ཚིག་བརྒྱད་མའི་སྐོར་ལ་ཏེ་ནེ་ང་དང་ཀ་བོ་ཤོ་ལོ་ཀ་བདུན་པ་བོ་ཞུ་ཅེས་ནོག་ཇུ། ཏེ་ནེ་ཨི་ཀ་ཤོ་ལོ་ཀ་བདུན་པ་བོ་ཁྱེར་ཏེ་ན་ང་དང་ཨི་ཀ་ཕུལ་ཁན་ནང་བཞིན། མདོར་ན་དངོས་དང་བརྒྱུད་པ་ཡི། ཕན་བདེ་མ་རྣམས་ཀུན་ལ་འབུལ། མ་ཡི་གནོད་དང་སྡུག་བསྔལ་ཀུན། གསང་བས་བདག་ལ་ལེན་པར་ཤོག་ཞུས་སེ། ད་ང་དང་དགེ་བཤེས་གླང་རི་ཐང་པས་ཏེ་ནེ་ང་དང་ཁོང་རང་ཉམས་ལེན་གྱི་ཐུགས་དམ་ཞུ་ནང་ཡང་ཁོང་རང་གི་སྨོན་ལམ་ཕྱིས་འབྱུང་གི་གདུལ་བྱ་འོ་ན་གདམས་པ་ཡང་ན་ཁོང་ང་དང་འོ་ན་ཏེ་ནེ་ཨ་ཟུག་གོ་འོ་ད་ཉམས་ལེན་ཅོ་མཛད་ཟེར་ཏེ་ང་དང་ཁོང་ཨ་ཟུག་གོ་བཀའ་སློབ་ཅི་ཞུ་ནང་ད་ཏེ་ཚིགས་བཅད་པོ་ནང་ཇུ། སྐྱོད་པ་ད་མདོར་ན་དངོས་དང་བརྒྱུད་པ་ཡི། མདོར་ན་མདོར་བསྡུས་ཏེ་ཁྱོང་ན་ཞུས་སེ། ད་དང་ནི་ང་དང་ཤོ་ལོ་ཀ་དྲུག་ཞུས་ཚར་ཏེ་ན། ད་ཏེ་ཞུས་ཚར་པ་སང་ན་ཏེ་འོ་ནི་ཀ་ང་དང་ཉམས་ལེན་ནི་རིམ་པ་ང་དང་མང་པོ་ཞིག་ཞུས་ས་ལ། ཀ་བོ་སེམས་ཅན་ཐམས་ཅད་ལ་ཕན་འདོགས་པོ་ཏེ་ཡིད་བཞིན་ནོར་བུའི་སང་ཨེ་ནི་ལྷག་པ་ཡིན་ཟེར་ཏེ། ད་ཏེ་ནི་ང་དང་ཚིགས་བཅད་ཤོ་ལོ་ཀ་དྲུག་གི་ནང་ཉམས་ལེན་ནི་རིམ་པ་ང་དང་མང་པོ་ཞིག་གསུངས་ཏེ་ཡོད་དེ་ན། འོ་ཏེ་ཚང་མ་མདོར་ན་དངོས་དང་བརྒྱུད་པ་ཡི་ཞུ་ནི། ཅི་ཡིན་ན་མདོར་བསྡུས་ཏེ་ཁྱོང་ན་ཉམས་ལེན་པོ་ཅི་ཞིག་ཡིན་ན་ཏེ་ནི་དངོས་ཟེར་ན་ཁ་ཏང་ང་དང་ཨ་ཟུག་བརྒྱུད་ཟེར་ན་ཅིག་ཅིག་བརྒྱུད་དེ་ཟུག་ཅེས་ཞུ་ཅེས་མ་ན་ང་བརྒྱུད་པ་ཡི། ཕན་པ་དང་བདེ་བ་མ་ལུས་ཀུན་མ་ལུས། ཕན་དང་མདོར་ན་དངོས་དང་བརྒྱུད་པ་ཡི། ཕན་བདེ་ཟེར་ར་ཕན་པ་དང་བདེ་བ་མ་རྣམས་ཀུན་ལ་འབུལ། ཕན་པ་དང་བདེ་བ་དེ་འུན་ཏེ་ནེ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ལ་འབུལ་ལ་ཡོད། འབུལ་ལེན་ཞུས་ཏེ་ན། ཡང་ན་འབུལ་ཅེས་འབུལ་ང་དང་འབུལ་དགོས་ས་ནོག། ཡང་མན་ན་ཁོང་རང་འབུལ་ལ་ཡོད། འབུལ་ཅེས་ཏེ་ཟུག་ཞིག་ཡོང་བར་ཤོག་ཟེར་ཏེ། ད་ཅི་ཞིག་གི་ནང་ལ་སྐྱོད་པ་ད་ཅི་ཡོད་ཟེར་ན་མདོར་བསྡུས་སེ་ཁྱོང་ན་དངོས་སུ་ཁ་ཏང་ཡིན་ན། ཏེ་ནེ་བརྒྱུད་དེ་ཁ་ཏང་མན་པ་བརྒྱུད་དེ་ཡིན་ན། ཕན་པ་དང་བདེ་བ་རང་ཕན་བདེ་ག་ཟུག་ཞིག་ན་དེ་བོ་ཚང་མ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ལ་འབུལ་ལ་ཡོད་ཞུས་ཟེར་ན། ཀ་བོ་ང་དང་ཕན་པ་དངོས་ཞུ་ན་དག་ས་ང་དང་ན་མོ་ནི་དངོས་ཞུ་ན་དངོས་སུ་ཏེ་ནེ་ང་དང་ལུས་ཀྱི་སྒོ་ནེ་ཏེ་ནེ་ང་དང་འོ་ད་སེམས་ཅན་ནི་ཞབས་ཏོག་སྒྲུབ་ཅེས་ཡ་སེམས་ཅན་ནི་སྡུག་བསྔལ་སེལ་ཅེས་ཡ་ང་དང་ལུས་ཀྱི་སྒོ་ནེ་ང་དང་ཞབས་ཏོག་སྒྲུབ་ཅེས་སོགས་ཡ་སེམས་ཅན་ལ་ཕན་ཐོགས་སྒྲུབ་ཅེས་སོགས་ཏེ་ཟུག་མང་པོ་ཞིག་ཡོད་དེ་ན་ག་ལ་ང་དང་དེ་བོ་དངོས་དང་ཞུ་དུ། བརྒྱུད་པ་ཞུ་ན་ཏེ་ནེ་ང་དང་ལུས་ཀྱི་མེད་པ་བསམ་པའི་ཐོག་ནེ་ང་དང་བསམ་པ་བཟང་པོ་བྱང་ཆུབ་ཀྱི་སེམས་བསྐྱེད་པའི་ཐོག་ནེ་ཏེ་ནེ་ང་དང་འོ་ད་ང་དང་ཨ་ཟུག་གོ་ཕན་ཐོགས་མང་པོ་ཞིག་སྒྲུབ་ཅེས་ཡོད་དེ་ན་དེ་བོ་བརྒྱུད་པ་ཞུ་ཟེར་ན་ཡང་ཏེ་ཟུག་ཞིག་ཡང་ཞུ་རུ་ག་ལ། སྐྱོད་པ་ཟེར་ན་མདོར་ན་དངོས་དང་བརྒྱུད་པ་ཡི། ཕན་པ་དང་བདེ་བ་ཞུ་ཟེར། ཕན་བདེ་ཞུ་ན་ང་དང་ཕན་པ་དང་བདེ་བ་ཕན་པ། གནས་སྐབས་ཕན་པ་དང་མཐར་ཐུག་བདེ་བ་ཞུ་རུ་བ། ཡང་གནས་སྐབས་བདེ་བ་དང་མཐར་ཐུག་ཕན་པ། མདོར་ན་ཕན་པ་དང་བདེ་བ་ག་ཟུག་ཞིག་ཡོད་ན་ཡང་དེ་འུན་རང་རང་ཕན་པ་དང་བདེ་བ་སྐྱིད་པོ་ད་ཕན་པ་བདེ་བ་ག་ཟུག་ཞིག་ན་དེ་འུན་མ་རྣམས་ཀུན་ལ་འབུལ་ལ་ཡོད། འབུལ་ལེན་ཞུ་ས་མ་རྣམས་ཀུན་ལ་འབུལ་བར་ཤོག། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ལ་འབུལ་བར་ཤོག་ཞུ་ས་ཨི་བོ་ཁྱེར་ཏེ་ན་སྨོན་ལམ་མི་ཚུལ་ཙོགས་ཡང་ན་ཉམས་ལེན་ནས་ཟུ་ན་ད་ང་དང་དེ་བོ་ཞུ་ན། ད་དེ་བོ་ང་དང་ཟེར་བཟོ་ཞིག་ནོག། ཁ་ནང་ནེ་རང་སྐྱིད་པོ་ཞིག་དང་བདེ་བ་ཞིག་དང་དེ་ཟུག་ཞིག་ཡོད་ན་སེམས་ཅན་ན་འབུལ་ལེན། སེམས་ཅན་ནི་སྡུག་བསྔལ་པོ་ངས་ལེན་ལེན་ཟེར་ག་ཟུག་གི་ནན་ཅེས་སུ་ཀྱག། ང་དང་རང་བཞིན་ནི་སྤེ་ར་ནོག། ནན་ཅེས་ཡོད་མེད་ཀྱག། རང་སྐྱིད་པོ་ཡོང་ན་བདེ་བ་ཞིག་ཡོང་ན་རང་ག་ཟུག་ཞིག་ཡོད་ན། དེ་ནི་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་ཞིག་འདུག་ཅི་ཞིག་ཡོད་ན་རང་རང་དེ་ནི་ལས་བསགས་པའི་དབང་གིས་བྱུང་ཟེར་ནོག་མ་གཏོགས། གཞན་ནི་ལས་བསགས་ཏེ་ཁོ་ང་དང་བྱུང་ཅེས་ཤིག་ཅང་མེད་ཀྱག། དེ་སོང་པ་རང་དེ་ནི་སྐྱིད་པོ་དང་བདེ་བ་ཕན་པ་དང་བདེ་བ་ག་ཟུག་ཞིག་ཡོང་ནའང་དེ་བོ་ཚང་མ་རང་ལས་སི་འབྲས་བུ་ནོག། དེ་བོ་མ་སེམས་ཅན་ལ་ཕུལ་ལ་ཟེར་ན་ཉན་ཅེས་སྐོར་ར་མེད་ཀྱག། མ་སེམས་ཅན་ཁོ་རང་ལས་ག་ཟུག་ཞིག་བཅོ། དེ་སི་འབྲས་བུ་ཁོ་རང་སྨིན་ན་ནོག། ཁོ་རང་ལས་བཟང་པོ་བཅོས་སེ་ཡོད་ན་དེ་ནི་དེའི་འབྲས་བུ་ལ་བདེ་བ་དང་ཕན་པ་ཡོང་ང་ནོག། ཡང་ངན་པ་བཅོས་སེ་ཡོད་ན་དེའི་འབྲས་བུ་དེ་ནི་ང་དང་སྡུག་བསྔལ་དང་དེ་ནི་ང་དང་འོ་ད་དེ་ཙོགས་ཤིག་ཡོང་ང་ནོག། དེ་སོང་པ་སང་ག་ཟུག་གི་ནང་དེ་ཁོ་སྤེ་ར་ཟེར་ཡོད་ཅིག་དང་དེ་ཟུག་ཞིག་ནོག་ཟེར་ཙོགས་ཤིག་ང་དང་དེ་ཟུག་ཞིག་རང་འདི་ནི་སྤེ་ར་ནོག་ཧ་ལ། དཔེར་ན་ཐུབ་པ་སངས་རྒྱས་བཅོམ་ལྡན་འདས་སི་ང་དང་དེ་འོང་གསུངས་ཏེ་ནོག། ཐུབ་རྣམས་སྡིག་པ་ཆུ་ཡིས་མི་འཁྲུ་ཞིང་། འགྲོ་བའི་སྡུག་བསྔལ་ཕྱག་གིས་མི་སེལ། ཉིད་ཀྱི་རྟོགས་པ་གཞན་ལ་འཕོ་མིན་ཏེ། ཆོས་ཉིད་བདེན་པ་མཐོང་བས་གྲོལ་བར་འགྱུར། གསུངས་པ་ནང་བཞིན་དེ་ནི་སངས་རྒྱས་བཅོམ་ལྡན་འདས་ཡིན་ནའང་དེ་ནི་ང་དང་སེམས་ཅན་ནི་སྡུག་བསྔལ་ལུན་ཆུ་ཡིས་ཁྲུས་བཏང་ཅེས་ཤིག་དང་། སངས་རྒྱས་བཅོམ་ལྡན་འདས་དེ་ནི་ཁོང་རང་དེ་ནི་ཕྱག་གི་ཡང་ན་ལག་པས་དེ་ནི་ང་དེའི་སྡུག་བསྔལ་ལུན་ཨི་ཟུག་གི་ཅོག་ཙེ་ཀ་ཐལ་བ་ཡོད་ཀ་ནང་བཞིན་ཨི་ཟུག་པད་ཕིས་བཏང་ཅེས་ཤིག་མེད་ཀ་རག་གསུངས་ཏེ་ན་སངས་རྒྱས་སི། སངས་རྒྱས་བཅོམ་ལྡན་འདས་ཁོང་རང་ཡང་དེ་ནི་ང་དེའི་སྡུག་བསྔལ་ལུན་དེ་ནི་ང་དང་ཆུ་ཡིས་ཁྲུས་བཏང་ཅེས་ཤིག་དང་། ཡང་ལག་པས་ཕིས་བཏང་ཅེས་ཤིག་དེ་ཟུག་ཞིག་མེད་ཀྱག། དེ་མེད་ན་དེ་ནི་ང་དང་གཞན་ཀ་ནས་ཡོང་ཅེས་ཅི་བས་ཟེར་ན་དེ་ནི་རང་བསགས་ཀ་ནས་ལས་སི་འབྲས་བུ་རང་མྱོང་དགོས་ས་ནོག་ཞུ་ཟེར་ན། དེ་ན་ཙོགས་ས་སངས་རྒྱས་བཅོམ་ལྡན་འདས་སི་རྒྱུད་ལ་ཡོད་ཁན་ནི་རྟོགས་པའི་ཡོན་ཏན་བྱམས་པ་སྙིང་རྗེ་བརྩེ་བ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་ཙོགས། དེ་ན་ཙོགས་ས་སྟོང་པ་ཉིད་རྟོགས་པའི་ཤེས་རབ་ཡ་དེ་ཙོགས་སི་ཐུགས་རྒྱུད་ལ་ཡོད་པའི་ནི་ཡོན་ཏན་ཚང་མའང་དེ་ནི་ཁྱེད་རང་སེམས་ཅན་ནུ་ན་བཏང་བཏང་ཅེས་ཤིག་དང་ཁྱེད་རང་ངོ་ན་འགྲོགས་འགྲོགས་ཨི་ཟུག་ངའི་ཟུག་ཅོ་ཅེས་ཤིག་ཡང་མེད་ཀ་རག་གསུངས་ཏེ་ན་སངས་རྒྱས་སི། ཧ་ལེ། ད་མེད་ན་དེ་ནི་ཅི་ཡོད་ཀྱག། དེ་ནི་སངས་རྒྱས་སི་ང་ཏང་ཕན་ཐོགས་ཅིག་ཅི་སྒྲུབ་ཐུབ་པའི་ནོ་ན་ང་ཏང་སངས་རྒྱས་སི་ཞུས་ན་འོ་ད་སངས་རྒྱས་སི་སྟན་ན་མཛད་ཁན་ནི་ལམ་བཟང་པོ་ཀ་བོ་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་ཟབ་མོ་སྟོང་པ་ཉིད་ཀྱི་སྐོར་ལ་འོ་ད་དེའི་སྐོར་ལ་སངས་རྒྱས་སི་འོ་ད་འཁོར་ལོ་རིམ་པ་གསུམ་ཆོས་འཁོར་རིམ་པ་གསུམ་དེ་ནི་ང་ཏང་བཀའ་རྒྱས་འབྲིང་བསྡུས་གསུམ་ལ་སོགས་པ་མང་པོ་ཞིག་གསུངས་མཛད་དེ་ཀྱག། དེ་སི་བརྗོད་བྱ་སྙིང་པོ་དེ་ཀ་ནི་ཁོང་སྟན་ན་མཛད་ཁན་ནི་ལམ་མི་ཀ་ང་ཏང་ལག་ལེན་ཅོས་སེ་ཆ་ན་དེ་ནི་ང་ཏང་འོ་ད་འབྲས་བུ་བདེ་བ་སྨིན་ན་ནོག་གསུངས་ཏེ་སངས་རྒྱས་སི་དེ་གསུངས་ཏེ་ཀྱག། དེ་ཡོད་ན་ད་ང་ཏང་འབྲེལ་བ་ཅི་རག་དག་ས་དེ་ཀ་ཟུག་ན་དེ་ཡོད་ན་དེ་ནི་ང་ཏང་སྡུག་བསྔལ་ང་ཏང་བདེ་བ་དང་སྐྱིད་པོ་ཚང་མ་སེམས་ཅན་ན་འབུལ། སེམས་ཅན་ནི་སྡུག་བསྔལ་དང་དེ་བོ་ཚང་མ་ང་ཏང་ལེན་ཟེར་ན་ལེན་ཅེས་ཤིག་ཁོ་རང་ཡོད་མེད་ཀྱག། སངས་རྒྱས་ཁོ་རང་ང་ཏང་སྡུག་བསྔལ་བོ་ཕིས་ལག་པས་ཕིས་བཏང་ཅེས་ཅིག་དང་ཆུ་ཁྲུས་བཏང་ཅེས་ཅིག་མེད་ན་དེ་འབའ་གི་ད་ཀ་ནི་ཉན་ནི་ཟེར་ཁན་ནི་དྲི་བ་དེ་རང་བཞིན་ནི་སྤེ་ར་ནོག། ཡིན་ནའང་ཨི་བོ་ཚང་མ་བྱང་ཆུབ་སེམས་དཔའི་བསམ་བློ་ཡང་ན་ང་ཏང་ཐུགས་བསམ་སལ་སྟངས་ཅིག་ནོག་ལ། བྱང་ཆུབ་སེམས་དཔའི་ཉམས་ལེན་བྱང་ཆུབ་སེམས་དཔའི་ཉམས་ལེན་ནི་ཐུགས་བསམ་སལ་སྟངས་ཅིག་ནོག། དཔེར་ན་དག་ས་ང་ཏང་དེ་བོ་ཡོད་ནོག། སེམས་བསྐྱེད་དང་བྱང་ཆུབ་མཆོག་ཏུ་སེམས་བསྐྱེད་དང་དེ་ནི་ཕྱུགས་རྫི་ལྟ་བུའི་སེམས་བསྐྱེད། མཉན་པ་ལྟ་བུའི་སེམས་བསྐྱེད། དེ་ནི་ང་ཏང་རྒྱལ་པོ་ལྟ་བུའི་སེམས་བསྐྱེད་ཞུས་སེ་ཡོད་ནོག་ལ། ཡིན་ནའང་དེ་ནང་ནས་དེ་ནས་སེམས་བསྐྱེད་ངོ་མ་ཞུས་ན་དེ་བོ་ཁྱེད་དེ་ན་རྒྱལ་པོ་ལྟ་བུའི་སེམས་བསྐྱེད་པོ་ཡིན་ཞུ་ནོག། ངོ་མ་རང་སངས་རྒྱས་ཏེ་སེམས་ཅན་ཐམས་ཅད་སངས་རྒྱས་སི་ས་ལ་ཁྲིད་ཅེས་པོ་དེ་བོ་སེམས་བསྐྱེད་པོ་གཅིག་པོ། དེ་ནི་ཕྱུགས་རྫི་ལྟ་བུའི་སེམས། ད་དེ་ཚང་མ་རེ་རེ་ཞུས་ན་མང་པོ་ཆ་ཅེས་འདུག། ཕྱུགས་རྫི་ལྟ་བུའི་སེམས་བསྐྱེད་ཟེར་ཞུས་ན་ངོ་མ་སྔོན་ལ་སེམས་ཅན་ཐམས་ཅད་ཕྱུགས་རྫི་ཟེར་ན་བ་ལང་བཙོག་མཁན་ལྟ་བུའི་སེམས་བསྐྱེད་ཟེར་ན་དེ་བོ་ཀ་ཟུག་གི་དཔེ་བོར་ཏེ་ནོག་ཟེར་ན་ཡང་བ་ལང་བཙོག་མཁན་ཅིག་དང་སེམས་བསྐྱེད་ཅིག་ཅིའི་དཔེ་བོར་ཏང་ཅེས་མི་འགྲིག་རག་བསམ་ཏང་ཅེས་དེ་བོ་ཀ་ཟུག་དཔེ་ནོག་པ། དཔེར་ན་བ་ལང་བཙོག་མཁན་ཅིག་ཡིན་ན་བ་ལང་པོ་ཚང་མ་སྔན་ལ་རྒྱབ་ཟེར་ན་ཁོང་རྒྱབ་ནས་ཆ་ནོག་པ། བ་ལང་རྒྱབ་ནས་བ་ལང་བོ་ཁྲིག་ཆ་རུ་བསྟན་ཅིག་དང་ཆ་ནོག། དེ་ན་ཙོགས་སེམས་ཅན་ཐམས་ཅད་སྔོན་ལ་ཨ་ཟུག་གོ་སངས་རྒྱས་སི་ས་བཏང་སེ་དེ་ནས་དེ་སྟིང་ན་དེ་ནས་རང་སངས་རྒྱས་སི་གོ་འཕང་ཐོབ་པའི་འཇུག་ནོག། མཉན་པ་ལྟ་བུའི་སེམས་བསྐྱེད་ཟེར་ན་མཉན་པ་རང་དང་སེམས་ཅན་ནུ་མཉམ་པོ་སངས་རྒྱས་ཅེས། དཔེར་ན་ང་ཏང་ཀིསྟི་ན་ཆ་མཁན་ཙོགས་པ་ཞུས་ཏེ་ན་ཧ་ལ། ཀ་བོ་ཁྱེད་དེ་ན་ང་ཏང་ཀིསྟི་ན་ཆ་ཅིག་དང་མཉམ་པོ་ང་ཏང་དང་ཀིསྟི་མཉམ་པོ་ཆ་ནོག་མ་ནི། ཀིསྟི་སྔན་ལ་སོང་སྟེ་ང་ཏང་སྟིང་ན་ཆ་མ་ནོག་པ། གྲུ་གཟིངས་ཧ་ལ། གྲུ་གཟིངས་ཡང་ན་ཀིསྟི། ཆུ་ན་ང་ཏང་གྲུ་གཟིངས་ཞིག་ན་ཀིསྟི་ན་ཆ་ན་ཡ་ག་རི་ཞིག་ན་ཆ་ན་ང་ཏང་ག་རི་ཞིག་ག་རི་བོ་སྔན་ལ་བཏང་སེ་ང་ཏང་མཇུག་ག་ཆ་ང་ཏང་སྔོན་ལ་སོང་སྟེ་ག་རི་མཇུག་ག་ཆ་ཅེས་ཤིག་མེད་ཀྱག་པ། ག་རི་ན་ཞོན་ཏེ་ང་ཏང་ཆ་ན་ག་རི་དང་ང་ཏང་མཉམ་པོ་ཆ་ནོག། དེ་ན་ཙོགས་ས་མཉན་པ་ལྟ་བུའི་སེམས་བསྐྱེད་ཟེར་ཏེ་སེམས་ཅན་ཐམས་ཅད་དང་རང་དེ་ནི་མཉམ་པོ་སངས་རྒྱས་ཤེས་ཞུ་ནོག། དེ་བོ་ཚང་མ་དེ་ནི་ཁས་པོ་ཁྱེད་དེ་ན་རྒྱལ་པོ་ལྟ་བུའི་སེམས་བསྐྱེད་ཟེར་མཁན་པོ་ནོག། ཀ་བོ་ཁྱེད་དེ་ན་དེ་ནི་དག་ས་ང་ཏང་དང་པོ་སྔོན་ལ་རང་སངས་རྒྱས་སེ་དེ་ནི་སེམས་ཅན་ཐམས་ཅད་སངས་རྒྱས་ས་ལ་བཀོད་ཅེས་པོ་བདེན་པའི་སེམས་བསྐྱེད་པོ་ནོག་ཨ་ཟུག། དེ་ནས་ཨ་གཉིས་ཀོ་སྒྲུབ་ཅེས་ཤིག་མེད་མཁན་དེ་ཟུག་སེམས་བསྐྱེད་མི་འགྲིག་རག་ཅང་ཨ་ཟུག་སྒྲུབ་ཅེས་མེད་མཁན་ཅིག་དེ་ནས་ཨ་ཟུག་ཞིག་རག་ཟེར་ན་དེ་བོ་བྱང་ཆུབ་སེམས་དཔའི་ཉམས་ལེན་ནི་རིམ་པ་ཞིག་ནོག། ཉམས་ལེན་དེ་ནི་ཉམས་སུ་ལེན་སྟངས་དང་ཐུགས་བསམ་བཞེས་སྟངས་སེམས་ཅན་ལ་བརྩེ་བའི་དཔེ་ཁོ་རང་བརྩེ་བ་ཤུགས་ཆེན་མོ་པ་དེ་ཟུག་གི་ལྟ་སེམས་པ་དང་པོ་རང་མ་ནི་སེམས་ཅན་ཐམས་ཅད་ཀྱི་སྡུག་བསྔལ་དེ་སེམས་ཅན་ཐམས་ཅད་སངས་རྒྱས་དེ་སྟིང་ན་ང་སངས་རྒྱས་ནི་འགྲིག་ཅེས་རག་བསམ་སྟེ་དཔེ་ཐུགས་བསྐྱེད་དང་རིམ་པ་ཞིག་ན། འོ་ན་ཙོགས་ས་དེ་ནི་རང་བདེ་བ་དང་ཕན་པ་དང་བདེ་བ་དང་ཀ་ཟུག་ཞིག་ན་སེམས་ཅན་ལ་འབུལ་ལེ་མ་གྱུར་སེམས་ཅན་ལ་འབུལ་སེམས་ཅན་ནི་སྡུག་བསྔལ་དང་དེ་ནི་དེ་ཟུག་ཞིག་ཀ་ཟུག་བྱས་ན་ངས་ཨ་ཟུག་ཅོ་བསམ་མཁན་ནི་བསམ་པའོ། མདོར་ན་གཏོང་ལེན་ནི་བསམ་པ་ཞུ་ནོག། གཏོང་ལེན། དེ་ནི་བདག་གཞན་མཉམ་བརྗེ་ཡང་ཞུ་ནོག་ཧ་ལ། བདག་གཞན་མཉམ་བརྗེ་བདག་གཞན་མཉམ་བརྗེ་ཞུ་ཅེས་དང་རང་དེ་ནི་ཕན་པ་དང་བདེ་བ་ལ་སོགས་པ་གཞན་ལ་འབུལ་ཅེས་དང་གཞན་ནི་དེ་ཡང་ཚང་མ་རང་ལེན་ཅེས་གཏོང་ལེན་ན་ཅོ་བདག་གཞན་མཉམ་བརྗེ་སྐོར་ལ་ཞུ་ནོག། དེ་ཙོགས་སུ་ཁོ་ཨི་བོ་ཚང་མ་བྱང་ཆུབ་སེམས་དཔའི་ཐུགས་བསམ་སལ་སྟངས་ཅིག་དང་ཉམས་ལེན་ཨ་ཟུག་ཅོ་སྟངས་རིམ་པས་ན་ཨི་ཟུག་གི་ད་མ་ན་བཏང་སྟངས་ཅིག་མེད་ཀྱག་པ། དཔེར་ན་ང་ཏང་དེ་ནི་ཨ་མ་ལེ་ཞིག་རང་ཕྲུ་གུ་མ་བརྩེ་བ་ཡོད་ཀྱག་ལ། ཕྲུ་གུ་དཔེ་བརྩེ་བ་མ་ནི་ཤུགས་ཆེན་མོ་ཡོད་ཀྱག། དེ་ཡོད་ཅིག་དང་མཉམ་པོ་ཕྲུ་གུ་སྡུག་བསྔལ་ཅིག་ཐོན་ན་ཨི་སྡུག་བསྔལ་པོ་ང་མཐོང་ན་བསམ་ད་ཅིག་པ་རང་སྐྱིད་པོ་ཞིག་ཡོང་ན་ཨི་སྐྱིད་པོ་ཚང་མ་ཕྲུ་གུ་ཡོང་ན་བསམ་པ་དེ་ཙམ་ཕྲུ་གུ་ན་བརྩེ་བ་ཡོད་དེ་ན་ང་ཏང་ཡོད་ཀྱག་ཨ་མ་འོ་ན། ཡོད་ན་ང་ཏང་རང་ག་དཔེ་བོར་ན། རང་ཕྲུ་གུ་མ་བརྩེ་བ་ཡོད་ཀྱག། བརྩེ་བ་ཡོད་ད་ཅི་དེ་ནི་ཕྲུ་གུ་དེ་ནི་ཕྲུ་གུ་ཆུང་ལ་དེ་ནི་སྡུག་བསྔལ་ཅིག་ཡོད་པ་དེ་ཟུག་ཞིག་ཆ་ཅི་ད་ཨི་ཙོགས་སྡུག་བསྔལ་དེ་ང་ཡོང་ན་ང་ད་བཟོད་ཉན་ཅེས་རག་པ། ང་ད་ཨི་ཟུག་ཅོ་ཉན་ཅེས་རག་པ། ཨི་ངའི་ཕྲུ་གུ་དེ་ཨི་ཟུག་སྡུག་བསྔལ་ཡོང་སེ་མ་ཡོང་ཞིག་བསམ་པ་ཙོགས་པ། དེ་རང་སྐྱིད་པོ་དགོས་ན་ཨི་མ་སྐྱིད་པོ་ཨི་ཙོགས་སྐྱིད་པོ་ངའི་ཕྲུ་གུ་ཡོང་ན་ཀ་ཟུག་མེད་འགྲོ། ང་རང་མ་དགའ་ཡ་ཡ་ཅིག་ག་ལ་བསམ་པ་ང་རང་ཨི་ཙོགས་སྡུག་བསྔལ་མཐོང་ན་ཅང་མེད་རག་བསམ་པ་དེ་ཟུག་ང་ད་བསམ་བློ་བཏང་བཏང་ཅིག་ཡོང་འདུག། དེ་བོ་ཁྱེད་དེ་ན་དེ་ཕྲུ་གུའི་ཨ་ཟུག་སྐྱིད་པོ་དེ་ང་དེའི་སྐྱིད་པོ་ཕྲུ་གུ་བཏང་ཚེ་ཕྲུ་གུའི་སྡུག་བསྔལ་ང་ཏང་ནན་ཅེས་ཤིག་ད་མེད་ཀྱག་པ། ཡིན་ན་བསམ་བློ་བཏང་བཏང་བརྩེ་བ་ཆེན་མོ། བརྩེ་བ་ང་ཏང་ཕྲུ་གུར་བརྩེ་བ་མ་ཆེན་མོ་ཡོད་པ་སང་དེའི་ཐོག་ནས་བསམ་བློ་བཏང་བཏང་ཅིག་ན། འོ་ན་ཙོགས་ས་དེ་ང་དང་སེམས་ཅན་ལ་དཔེ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཡོད་པ་སང་ན་མདོར་ན་སེམས་ཅན་ལ་དཔེ་ཐུགས་བརྩེ་བ་ཆེན་པོ་ཡོད་པ་སང་ན་དེ་ཙོགས་སེ། དེའི་ངོས་ནས་དེ་ནི་དོན་དག་པོ་ངས་དོན་དག་པོ་དངོས་དང་བརྒྱུད་པའི་སྒོ་ནས་རང་ཡོད་མཁན་ནི་ཕན་པ་དང་བདེ་བ་ལ་སོགས་པ་སེམས་ཅན་ལ་འབུལ་ལ་ཡོད། ཞུས་ཟེར་ན་ཕན་དང་བདེ་བ། མདོར་ན་དངོས་དང་བརྒྱུད་པ་ཡི། ཕན་བདེ་མ་རྣམས་ཀུན་ལ་འབུལ། མ་ཡི་གནོད་དང་སྡུག་བསྔལ་ཀུན། གསང་བའི་བདག་ལ་ལེན་པར་ཤོག་ཞུས་ཟེར། མ་ཡི་དེ་ནི་མ་གྱུར་སེམས་ཅན་ནི་དེ་ནི་གནོད་པ་དང་སྡུག་བསྔལ་ལ་སོགས་པ་དེ་དག་ཀུན་གསང་བའི་བདག་ལ་ལེན་པར་ཤོག་གསང་བའི་བདག་ལ་ལེན་པར་ཤོག་གསང་བའི་སྒོ་ནས་བདག་གིས་ལེན་ནི་ཡིན་བསམ་མཁན་ཅིག་གསང་བའི་ཐོག་ནས་ཟེར་ན་དེ་ཡང་པད་ཁོ་རང་མ་ངའི་སེམས་ཅན་ནི་གསང་བ་བཅོས་སེ་པས་ཁོ་རང་ཉམས་ལེན་ནི་པད་ཡུ་ཉམས་ལེན་ནི་སྤེ་ར་ནང་ང་ད་བསམ་བློ་བཏང་སྟངས་རིམ་པ་ནོག་ཡུ་ཚང་མ་ལག་པས་བཅོས་སྟངས་ཅི་ཞིག་དང་ཡུ་ཟུག་བཅོས་སྟངས་ཚེ་ཀ་བ་ལག་ལེན་ག་ཁྱོངས་ཟེར་ཏེ་དག་ས་ན་ཡུ་ཟུག་འགྲོགས་འགྲོགས་སྟངས་ཅི་སེ་སྤེ་ར་མ་ན་བསམ་བློ་བཏང་སྟངས་ཅི་ན། དེ་བ་གསང་བའི་སྒོ་ནས་མ་ནི་ཡང་པད་ཁོ་རང་ངའི་ཅོ་རྡོག་རྡོག་ཅོ་ཅོ་སེམས་ཅན་ནི་འདུག་མ་ཞུ་སེམས་ཅན་ནི་ཟེར་ད་ཁོ་འདྲ་མི་འདྲ་ཡོད་ཀྱག་ལ་པད་ཁ་ཅིག་གི་སྨོན་ལམ་བཏབ་ཚོ་ནི་ཟེར་དུ་ད་ཁ་ནང་ནས་མང་པོ་ཞིག་གི་མོལ་དུ་ཁ་ཅིག་གི་པད་སེམས་མེད་ན་ཚོར་བ་ཡོད་པའི་ཐོག་ནས་མོལ་ལ་མཛད་ད་ནོག་དེ་བ་པད་ཁོ་རང་སེམས་མེད་ན་དེ་ཟུག་ཡ་ཟུག་ཡོད་ཚོར་བ་ཡོད་དཀོན་མཆོག་ག་དད་པ་ཡིད་ཆེས་པས་ཤུགས་ཆེན་མོ་ཡོད་པ་ས་ན་ཁ་ནས་རང་དབང་མེད་པ་སངས་རྒྱས་ལ་ཕྱག་འཚལ་ལོ་ཟེར་ཙོགས་ཤོར་ར་ནོག་ཡང་ཁ་ཅིག་གིས་ཁ་ཅིག་མི་དུ་ཐེག་ཙམ་ནི་མི་ཡི་ལྟ་ཅི་པས་སངས་རྒྱས་ལ་ཕྱག་འཚལ་ལོ་ཟེར་ཏེ་ཡ་ཟུག་ཡོད་ནི་མི་ཡོད་ན་པད་ང་དཀོན་མཆོག་དད་པ་མ་ཆེན་མོ་ཡོད་མདོག་མདོག་ཅོ་ཨན་ཙོགས་ཆོས་པ་ཡིན་མདོག་མདོག་ཙོགས་ལྟ་མཁན་ཙོགས་ཡ། འོ་དེ་ཙོགས་དེ་གསུངས་པ་ཟེར་ན་དོན་དག་པོ་གསང་བའི་སྒོ་ནས་པས་ཁོ་རང་ཁོ་མི་ཧ་གོ་མ་གོ་ཟེར་སྤེ་ར་མེད་པ་རང་གསང་བའི་ཐོག་ནས་དེ་ཙོགས་སེ་ཉམས་ལེན་པོ་ཅོ་ཡིན་ཞུས་ཟེར་ན། ཉམས་ལེན་ཀ་ཟུག་ཞིག་ཅོས་ན་བྱང་ཆུབ་སེམས་དཔའི་ཉམས་ལེན་ཀ་ཟུག་ཅོས་ན་གསང་བའི་ཐོག་ནས་ཅོ་རང་མ་གཏོགས་ང་དང་ཙོགས་ས་པ་ཕི་ལོ་བསྟན་ཏེ་ཅོ་རྡོག་རྡོག་ཅོས་ཏེ་དེ་ཟུག་ཅང་ཅོ་མ་དེ་ཅོ་ན་ཅི་རྒྱག་ཟེར་ན་དེ་ན་དགེ་བ་བར་ཆད་ཟེར་མཁན་མང་པོ་ཡོད་ནོག་དེ་ནི་འཇིག་རྟེན་ཆོས་བརྒྱད་ཀྱི་དབང་དུ་ཆ་ཅེས་ཡོད་ཀྱག་རག་དེ་ཙོགས་སེ་ང་དང་སྐྱོན་མང་པོ་ཞིག་ཡོད་པ་སང་ན་བྱང་ཆུབ་སེམས་དཔའ་ཙམ་ཞིག་ཉམས་ལེན་ཅོ་ན་པ་ཐུགས་དམ་མེད་ཚུལ་ལུན་གསང་བ་མཛད་ད་ནོག་པ་གསང་བ་མཛད་དེ། པད་ཨ་ཟུག་མཛད་ད་ནོག་མ་ནི་པད་ཁོ་རང་ང་དང་ཙོགས་མ་ནི་ཨ་ཟུག་མི་བསྟན་ཏེ་ཅོ་ཅེས་ཙོགས་དེ་ཟུག་མ་ནི་མཛད་ད་ནོག་དེ་ཅོ་ན་འོ་ད་ད་ཅི་ཞུ་མཁན་ཙོགས་བྱང་ཆུབ་འོ་ད་འཇིག་རྟེན་ཆོས་བརྒྱད་ལ་སོགས་པ་དེ་ཙོགས་སེ་བར་ཆད་ཡོང་ཅེས་དང་དེ་མན་པ་བར་ཆད་མང་པོ་ཞིག་ཡོད་ནོག་དགེ་བ་ལ་བར་ཆད། འོ་དེ་ན་མདོར་ན་ད་འོ་དེ་ཨི་འོ་ཁྱེད་དེ་ན་ང་དང་བདག་གཞན་མཉམ་བརྗེ་ཞུ་ནའང་འདྲ། དེ་ན་ང་དང་གཏོང་ལེན་ནི་ཐོག་ནས་ཉམས་ལེན་མཛད་དང་པོ་གསུངས་མཛད་དེ་ན་མདོར་ན་དངོས་དང་བརྒྱུད་པ་ཡི། དེ་ནི་ཕན་བདེ་མ་རྣམས་ཀུན་ལ་འབུལ། མ་ཡི་གནོད་དང་སྡུག་བསྔལ་ཀུན། གསང་བའི་བདག་ལ་ལེན་པར་ཤོག་ཞུས་ཟེར། དེ་ནི་འུ་ཟུག་ཅིག་ཡིན། དེ་ནི་ཚོད་པོ་དེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ།